ܣܘܓܘܠܝ ܡܘܚܒ̈ܝ، ܒܫܡܐ ܕܡܪܢ ܝܫܘܥ ܡܫܝܚܐ ܒܐܬܝܐ ܝܘܢ ܩܐ ܕܝܘܟܘܢ ܒܕܐܗܐ ܣܥܬ ܒܪܝܟܬܐ ܓܘ ܒܝܬܐ ܕܡܪܝܐ، ܩܕ ܦܘܠܚܢܐ ܝܢܐ ܓܘ ܚܩܠܐ ܕܡܪܝܐ، ܦܘܠܚܢܐ ܕܥܐܕܐ، ܕܐܗܐ ܚܪܬܐ ܕܐܢܝ ܐܝܠܢ̈ܐ، ܩܪܢ ܓܢܬܐ ܕܢܝܢܘܐ، ܓܢܬܐ ܕܥܕܢ، ܘܠܗܕܟ ܐܠܗܐ ܗܘܡܙܡ ܠܗ ܒܠܒܝ ܩܕ ܥܒܕܢ ܗܘܐ ܚܕܐ ܡܫܘܚܬܐ ܒܘܬ ܓܢܬܐ ܕܥܕܢ، ܓܢܬܐ ܕܢܝܢܘܐ، ܘܠܕܐܝܢ ܟܬܝܒܐ ܠܝ، ܥܕܢܐ ܕܥܒܝܪܝ ܣܥܬ 5 ܘܦܠܓܐ، ܟܬܝܒ ܠܝ ܚܕܟܡܐ ܚܒܪ̈ܐ ܡܘܠܚܡ ܠܝ، ܩܕ ܚܩܪܐ ܕܐܠܗܐ ܒܘܬ ܓܢܬܐ ܕܥܕܢ ܘܒܘܬ ܓܢܬܐ ܕܢܝܢܘܐ، ܒܘܬ ܐܬܪܐ ܕܐܒܗ̈ܬܢ، ܒܘܬ ܕܐܝܢ ܝܠܗ ܫܦܝܪܬܐ ܩܕ ܐܚܢܢ ܦܠܚܚ ܓܘ ܕܐܗܐ ܚܩܠܐ ܪܘܚܢܝܬܐ. ܚܩܠܐ ܕܡܫܝܚܐ، ܩܕ ܡܟܪܙܚ ܠܗ ܡܫܝܚܐ، ܦܐܫ ܚܙܝܐ ܒܚܝܢ، ܦܐܫ ܝܩܝܪܐ ܟܠ ܐܝܩܪܐ، ܟܠ ܚܩܪܐ. ܒܘܬ ܗܕܟ ܡܘܚܒ̈ܝ، ܝܠܗ ܫܦܝܪܬܐ ܩܕ ܗܡܫܐ ܗܘܚ ܓܘ ܗܘܙܪ ܕܐܠܗܐ، ܓܘ ܗܡܙܡܢ ܕܐܠܗܐ، ܘܗܡܙܡܢ ܦܘܠܘܣ ܒܐܡܪܐ ܝܠܗ ܗܘܝܬܘܢ ܥܒܕܐ ܗܘܙܐ، ܝܢ ܡܠܚܘܡܐ ܗܡܙܡܢ ܒܠܒܘ̈ܬܘܟܘܢ. ܩܐ ܗܕܟ ܝܢ ܗܘܐ ܦܘܠܚܢܐ ܕܐܗܐ ܚܪܬܐ ܕܐܢܝ ܐܝܠܢ̈ܐ، ܚܙܐ ܠܘܟܘܢ ܫܟܠܐ ܕܘܪܕܐ ܕܝܢ ܡܘܬܒܠܗ ܗܪ ܗܕܟ ܥܘܡܪܐ ܓܘ ܓܢܝܬܐ ܕܝܘܡܐ، sunset ܐܝܟ ܬܢܝ، ܪܒܐ ܫܦܝܪܬܐ، ܘܡܪܝܐ ܗܡܫܐ ܟܐ ܗܡܙܡ ܡܢܝ ܘܟܐ ܓܘܓ ܡܢܢ. ܒܐܡܪܐ ܟܐ ܓܘܓ ܡܪܝܐ ܓܘ ܓܢܬܐ ܕܥܕܢ ܡܢ ܐܕܡ ܚܘܐ، ܐܝܟ ܦܝܚܘܬܐ ܕܝܘܡܐ ܡܪܝܐ ܐܬܐ ܠܗ. ܝܥܢܝ ܩܕܡ ܥܕܢܐ ܡܪܝܐ ܐܬܐ ܗܘܐ، ܝܥܒܕ ܗܘܐ ܫܘܬܦܘܬܐ ܡܢ ܐܕܡ ܚܘܐ، ܐܝܢܐ ܓܪܓܐ ܫܘܪܐ ܠܗ ܒܚܛܝܬܐ ܕܐܕܡ ܥܕܢܐ ܕܡܪܝܐ ܐܬܐ ܠܗ. ܐܝܢܐ ܐܚܢܢ ܚܛܝܬܢ ܦܝܫܐ ܝܠܗ ܫܩܝܠܐ، ܘܡܪܝܐ ܝܠܗ ܥܡܢ، ܝܠܗ ܓܘ ܕܐܗܐ ܓܢܬܐ، ܝܠܗ ܡܢܘܟܘܢ ܐܝܟܐ ܕܝܬܘܢ، ܓܘ ܒܝܬܐ ܕܡܪܝܐ، ܒܝܬܐ ܕܡܪܝܐ ܝܠܗ ܒܝܬܐ ܕܨܠܘܬܐ، ܐܝܟܐ ܕܬܪܝ ܓܡܝܥܐ ܝܠܗ ܒܫܡܝ ܘܬܠܬܐ ܐܢܐ ܬܡܢ. ܡܪܝܐ ܝܠܗ ܡܢܘܟܘܢ. ܡܪܝܐ ܝܠܗ ܒܗܘܙܪ. ܬܐ ܐܢ ܕܠܐ ܫܟ ܦܘܠܚܢܐ ܐܝܟ ܕܚܙܝܐ ܝܬܘܢ ܬܣܡܬ̈ܐ، ܐܝܟ ܡܫܝܚܐ ܪܒܐ ܓܗ̈ܐ ܟܐ ܐܬܐ ܗܘܐ ܒܪܘܢܐ ܢܓܪ، ܟܐ ܐܬܐ ܗܘܐ ܡܢ ܦܘܠܚܢܐ ܡܢ ܢܨܪܬ، ܘܗܪ ܗܕܟ ܐܢܐ ܗܡܘܢ ܪܒܐ ܓܗ̈ܐ ܓܘ ܚܩܠܬ̈ܐ، ܗܘܡܙܡ ܠܗ ܒܘܬ ܚܩܠܐ، ܗܘܡܙܡ ܠܗ ܒܘܬ ܥܪ̈ܒܐ، ܗܘܡܙܡ ܠܗ ܒܘܬ ܟܠ ܡܢܕܝ، ܗܘܡܙܡ ܠܗ. ܐܝܬ ܗܘܐ ܠܗ ܢܣܝܢܐ ܒܚܝܘܬܐ ܕܝܗܘܐ ܓܪܘܣܐ، ܒܐܡܪܐ ܙܒܛܢ ܠܗ ܠܐܝܕܐ ܕܒܒܝ ܘܝܡܝ، ܝܥܢܝ ܡܦܠܚܝ ܗܘܐ ܠܗ، ܦܠܚ ܗܘܐ ܐܝܟ ܚܕ ܒܪܢܫܐ ܠܦܬܐ ܕܐܪܥܐ، ܘܝܗܘܐ ܒܩܪܝܐ ܒܪܘܢܐ ܕܢܓܪ، ܝܥܢܝ ܝܗܘܐ نجار. ܘܗܪ ܗܕܟ ܪܥܝܐ، ܗܘܡܙܡ ܠܗ ܒܘܬ ܪܥܝܘܬܐ، ܐܡܝܪܗ ܐܢܐ ܝܘܢ ܪܥܝܐ ܛܒܐ، ܪܥܝܐ ܛܒܐ ܓܢܗ ܡܬܒ ܒܕܠ ܥܪ̈ܒܐ، ܗܠܠܘܝܐ. ܡܪܢ ܡܘܬܒ ܠܗ ܓܢܗ ܒܕܠܢ، ܐܚܢܢ ܝܘܚ ܥܪ̈ܒܐ ܕܡܪܥܝܬܐ، ܒܐܡܪܐ ܝܠܗ ܕܘܝܕ. ܐܚܢܢ ܩܡ ܦܪܩ ܠܢ، ܝܘܚ ܦܝܫܐ ܩܪܝܐ ܒܝܕܝܗ. ܒܘܬ ܗܕܟ ܫܦܝܪܬܐ ܝܠܗ ܩܕ ܗܘܚ ܓܘ ܪܙܝܐ ܕܐܠܗܐ ܒܕܐܗܐ ܪܡܫܐ، ܘܨܠܘܝܢ ܐܝܟܐ ܕܝܬܘܢ ܓܘ ܕܘܢܝܐ، ܓܘ ܥܝܪܩ، ܓܘ ܐܘܣܬܪܠܝܐ، ܓܘ ܝܘܪܘܦ، ܠܐܟܐ، ܡܘܚܒ̈ܝ، ܫܟܘܪܐ ܡܪܝܐ ܒܘܬ ܕܝܘܟܘܢ، ܓܫܩܬܐ ܝܘܚ ܠܕܐܢܐ video، ܓܫܩܬܐ ܝܘܚ ܠܕܐܗܐ ܒܪܢܫܐ ܙܒܘܢ، ܒܙܒܘܢܘܬܐ ܡܪܝܐ ܦܠܚ. ܝܢ ܒܠܫܢܐ، ܝܢ ܟܠ ܕܐܟܝ ܕܝܘܚ ܐܚܢܢ، ܝܘܚ ܚܕ ܡܐܢܐ ܒܐܝܕܬ̈ܐ ܕܡܪܝܐ، ܐܝܟ ܕܗܘ ܒܣܡܐ ܠܗ ܓܒܠ ܠܢ. ܐܚܢܢ ܓܒܝܠܬܐ، ܒܐܡܪܐ ܝܠܗ ܦܘܠܘܣ، ܓܘ ܚܕ ܒܝܬܐ ܐܝܬ ܓܢ ܡܐܢܐ ܠܚܩܪܐ ܘܐܝܬ ܓܢ ܠܒܨܝܪܘܬܐ، ܐܝܢܐ ܚܫܒܘܢ ܓܢܘܟܘܢ ܡܪܐ ܕܐܝܩܪܐ. ܒܣ ܚܫܒܢܚ ܠܗ ܓܢܢ ܡܪܐ ܕܐܝܩܪܐ، ܡܪܢ ܡܦܠܚ ܠܝ ܩܐ ܚܩܪܐ ܫܡܘܟ. ܘܦܘܠܘܣ ܐܡܝܪܗ ܓܘ ܕܐܗܐ ܡܐܢܐ ܕܛܝܢܐ، ܒܐܡܪܐ ܝܠܗ ܡܪܓܢܝܬܐ ܛܝܡܢܬܐ ܝܠܗ ܪܘܚܐ ܕܡܪܝܐ، ܝܠܗ ܡܫܝܚܐ ܓܢܗ. ܐܗܐ ܦܓܪܐ ܒܬ ܡܐܬ، ܐܝܢܐ ܡܪܝܐ ܒܬ ܝܗܒܠ ܦܓܪܐ ܚܕܬܐ، ܫܡܝܢܝܐ. ܐܕܡ ܩܕܡܝܐ ܐܨܠܢܝܐ، ܐܕܡ ܬܪܝ ܡܪܝܐ ܪܘܚܐ ܡܢ ܫܡܝܐ. ܕܐܟܝ ܕܝܠܗ ܐܪܥܢܝܐ ܗܕܟ ܐܘܦ ܫܡܝܢܝܐ. ܐܕܡ ܡܢ ܐܪܥܐ ܗܘܐ ܠܗ، ܡܪܢ ܡܢ ܫܡܝܐ ܗܘܐ ܠܗ. ܝܠܗ ܥܓܒܘܬܐ. ܝܠܗ ܥܓܒܘܬܐ ܒܬ ܗܘܚ، ܒܐܡܪܐ ܝܠܗ ܝܘܚܢܢ، ܗܠ ܕܝܐ ܝܘܚܢܢ ܐܓܪܬܐ ܩܕܡܝܬܐ ܩܦܠܐܘܢ 3 ܡܢ ܓܪܓܐ ܩܕܡܝܐ ܒܐܡܪܐ ܝܠܗ ܐܝܟ ܒܝܕܥܝܐ ܡܘܚܒ̈ܝ ܗܠ ܐܕܝܘܡ ܒܬ ܗܘܚ، ܐܝܢܐ ܗܘ ܝܘܡ ܦܐܫ ܓܠܝܐ ܒܬ ܗܘܚ ܐܝܟ ܚܩܪܐ ܕܝܗ. ܒܬ ܗܘܚ ܐܝܟ ܡܫܝܚܐ. ܒܬ ܗܘܚ ܠܘܓܢ̈ܐ ܐܝܟ ܚܩܪܐ ܕܡܫܝܚܐ. ܐܕܝܐ ܚܩܪܐ ܕܡܫܝܚܐ ܝܠܗ ܠܐܟܐ، ܐܢܐ ܩܕܡ ܥܕܢܐ ܟܬܒܢ ܗܘܐ، ܪܘܚܐ ܕܡܪܝܐ ܝܗܘܐ ܐܠܝ، ܒܟܝܢ ܗܘܐ ܘܗܘܙܪ ܕܐܠܗܐ ܪܒܐ ܓܗ̈ܐ ܟܐ ܗܘܝܐ ܠܐܟܐ ܓܘ ܕܪܬܐ ܡܢܝ، ܘܗܪ ܗܕܟ ܡܢܘܟܘܢ، ܐܢܐ ܒܪܓܫܐ ܝܘܢ ܗܘܙܪ ܕܐܠܗܐ ܝܠܗ ܡܢ ܟܠܗ ܗܡܢܢ̈ܐ ܕܝܘܢ ܗܡܙܘܡܐ ܕܝܠܗ ܡܫܡܘܥܐ، ܣܒܒ ܚܕ ܪܘܚܐ ܝܘܚ. ܐܕܝܘܡ ܚܕ ܦܪܨܘܦܐ ܡܢ ܓܪܡܢ ܗܡܙܘܡܐ ܝܘܢ، ܠܐ ܝܕܥܢܝ ܘܠܐ ܝܕܥ ܠܝ، ܘܠܐ ܝܘܢ ܒܝܕܥܝܐ ܐܢ ܐܘܪܙܐ ܝܢ ܢܩܒܐ، ܐܝܢܐ ܒܥܝܢ ܬܢܢ ܪܘܚܐ ܕܡܪܝܐ ܗܘܡܙܡ ܠܗ ܫܦܩܬ ܕܝܝ. ܐܚܢܢ ܠܐ ܝܘܚ ܣܚܣܝܢ̈ܐ ܕܠܒܘ̈ܬܐ، ܐܚܢܢ ܒܥܝܚ ܡܪܝܐ. ܐܝ ܪܘܚܐ ܝܗܒܐ ܣܗܕܘܬܐ ܠܠܒܘ̈ܬܢ، ܐܚܢܢ ܒܢܘܢ̈ܐ ܒܢܬ̈ܐ ܕܐܠܗܐ ܝܘܚ. ܚܕܟܡܐ ܐܚܘܢܘ̈ܬܐ ممكن ܢܟܦܝ، ܚܕܟܡܐ ܚܬܘ̈ܬܐ ܢܟܦܝ، ܐܝܢܐ ܐܚܢܢ ܐܚܘܢܘ̈ܬܐ ܓܘ ܡܫܝܚܐ، ܐܚܢܢ ܝܘܚ ܒܢܘܢ̈ܐ ܒܢܬ̈ܐ ܕܐܠܗܐ. ܐܚܢܢ ܒܚܝܐ ܝܘܚ ܒܙܕܘܥܬܐ ܕܐܠܗܐ، ܒܩܕܝܫܘܬܐ ܕܐܠܗܐ، ܒܚܘܒܐ ܕܐܠܗܐ، ܒܪܙܝܐ ܕܐܠܗܐ، ܟܐ ܓܘܓܚ ܡܢܗ ܘܟܐ ܗܡܙܡܚ ܡܢܗ ܕܝܗ. ܐܝܟ ܬܠܡܝ̈ܕܐ ܕܗܘܐ ܠܗ ܬܠܬ ܫܢ̈ܐ ܘܦܠܓܐ، ܘܗܪ ܗܕܟ ܐܡܝܪܗ ܥܡܘܟܘܢ ܒܬ ܗܘܢ ܗܠ ܬܝܡܐ ܕܥܠܡܐ. ܒܣ ܐܗܐ ܩܘܠܐ ܝܠܗ ܡܢܢ ܝܠܗ، ܒܓܘܓܐ ܝܠܗ ܓܘ ܕܐܗܐ ܒܝܬܐ ܡܢܝ، ܓܘ ܕܐܗܐ ܕܪܬܐ. ܩܐ ܗܕܟ ܐܝܐ ܡܫܘܚܬܐ ܩܡ ܝܗܒܠ ܠܗ ܩܐ ܕܝܝ، ܒܩܪܢ ܠܗ ܩܐ ܕܝܘܟܘܢ. ܐܗܐ ܫܥܪܐ. ܓܢܬܐ ܕܥܕܢ ܒܪܐ ܗܘܐ ܠܗ ܗܘ ܐܠܗܐ ܫܡܝܢܐ، ܓܘܗ ܚܩܪܐ ܕܐܝܠܢ̈ܐ ܡܢ ܟܠ ܛܥܘܢܬܐ ܫܦܪܢܐ، ܦܚ̈ܐ ܘܘܪ̈ܕܐ ܘܫܘܫܢ̈ܐ، ܣܦܪ̈ܐ ܘܛܝܪ̈ܐ ܘܚܝܘܢ̈ܐ. ܓܢܬܐ ܦܪܕܝܣܐ ܩܪܝܬܐ، ܚܩܪܐ ܕܪܘܚܐ ܕܐܠܗܐ ܡܠܝܬܐ. ܡܢܗ ܦܠܝܛ ܠܗ ܚܕ ܢܗܪܐ، ܠܐܪܒܥܐ ܪ̈ܫܢܐ ܠܐܪܥܐ. ܦܝܫܘܢ ܟܝܚܘܢ ܕܩܠܬ ܘܦܪܛ، ܕܩܠܬ ܘܦܪܛ. ܡܢ ܙܒܢ̈ܐ ܩܕܝܡ̈ܐ ܕܝܗ ܝܢܐ، ܠܐܪܥܐ ܕܐܬܘܪ ܓܪܝܐ ܝܢܐ. ܐܡܝܢ. ܕܩܠܬ ܘܦܪܛ ܕܝܗ ܝܢܐ، ܡܢ ܙܒܢ̈ܐ ܩܕܝܡ̈ܐ ܕܒܝܪܐ ܝܢܐ. ܝܥܢܝ، 6000 ܫܢ̈ܐ ܘܗܠܐ ܩܕܡ ܒܪܢܫܐ ܒܪܐ ܗܘܐ، ܢܗܪܐ ܕܦܪܬ ܘܕܩܠܬ ܟܐ ܓܪܝ ܗܘܘ ܩܐ ܛܘܦܣܐ. ܐܢ ܦܪܝܫܝ ܠܗ ܓܘ ܒܪܝܬܐ ܕܝܗܝ. ܠܐܪܥܐ ܕܐܬܘܪ ܓܪܝܐ ܝܢܐ، ܢܝܢܘܐ ܠܒܒܠ ܥܒܝܪܐ ܝܢܐ، ܠܟܠܗ ܐܪܥܐ ܡܘܫܬܐ ܝܢܐ، ܝܢ ܡܘܫܬܝܐ ܝܢܐ. ܗܝ ܐܚܪܬܐ. ܓܢܬܐ ܕܥܕܢ ܒܪܐ ܗܘܐ ܠܗ ܐܠܗܐ ܗܘ ܫܡܝܢܐ، ܓܘܗ ܚܩܪܐ ܕܐܝܠܢ̈ܐ ܡܢ ܟܠ ܛܥܘܢܬܐ ܫܦܪܢܐ، ܦܚ̈ܐ ܘܘܪ̈ܕܐ ܘܫܘܫܢ̈ܐ، ܣܦܪ̈ܐ ܘܛܝܪ̈ܐ ܘܚܝܘܢ̈ܐ. ܓܢܬܐ ܕܦܪܕܝܣܐ ܩܪܝܬܐ، ܚܩܪܐ ܕܪܘܚܐ ܕܐܠܗܐ ܡܠܝܬܐ. ܡܢܗ ܦܠܝܛ ܠܗ ܚܕ ܢܗܪܐ، ܠܐܪܒܥܐ ܪ̈ܫܢܐ ܠܐܪܥܐ. ܦܝܫܘܢ ܟܝܚܘܢ ܕܩܠܬ ܘܦܪܛ، ܕܩܠܬ ܘܦܪܛ ܕܝܗ ܝܢܐ، ܡܢ ܙܒܢ̈ܐ ܩܕܡܝ̈ܐ ܕܥܒܝܪܐ ܝܢܐ. ܠܐܪܥܐ ܕܐܬܘܪ ܓܪܝܐ ܝܢܐ، ܢܝܢܘܐ ܠܒܒܠ ܥܒܝܪܐ ܝܢܐ، ܠܟܠܗ ܐܪܥܐ ܫܬܝܐ ܝܢܐ. ܗܠܠܘܝܐ. ܐܕܝܐ ܒܬܪ ܕܐܗܐ ܒܬ ܥܒܕܢ ܟܪܘܙܘܬܐ ܕܐܟܝ ܚܕܐ ܓܗܐ ܐܚܪܬܐ ܓܘ ܓܠܝܢܐ 22، ܪܘܚ 21، ܕܐܟܝ ܡܢ ܬܪܘܢܘܣ ܕܐܠܗܐ ܦܠܛܝ ܡܝ̈ܐ ܓܘ ܕܐܗܐ ܓܢܬܐ. ܓܘ 1000 ܫܢ̈ܐ ܒܪܝܟܐ، ܓܘ ܐܒܕܝܘܬܐ. ܟܠ ܡܢܕܝ ܕܦܝܫ ܠܗ ܬܠܝܚܐ ܓܘ ܒܪܝܬܐ ܩܦܠܐܘܢ 3، ܓܘ ܦܪܩܬܐ ܕܟܬܒ̈ܐ ܩܕܝܫ̈ܐ ܡܪܝܐ ܡܕܘܪܐ ܠܗ. ܒܬ ܗܡܙܡܚ ܒܘܬ ܕܐܗܐ. ܐܝܢܐ ܒܥܝܢ ܬܢܢ ܐܗܐ ܝܠܗ ܗܘ ܫܥܪܐ ܕܡܘܠܚܡ ܠܝ، ܟܬܝܒ ܠܝ ܒܫܬܝܐ ܟܝܐ ܘܡܢܝܘܚܐ ܡܢ ܡܪܝܐ، ܐܝܟ ܕܡܪܢ ܡܘܢܝܚ ܠܗ ܥܠ ܥܝܢܐ ܕܝܥܩܘܒ. ܐܠܗܐ ܗܘܡܙܡ ܠܗ ܩܕ ܐܗܐ ܫܥܪܐ ܟܬܒܢ ܘܗܡܘܢܐ ܗܘܝ ܒܣܡܬܐ ܠܢܬܝܬܘܟܘܢ. ܚܕܐ ܓܗܐ ܐܚܪܬܐ ܐܢ ܒܥܝܬܘܢ ܩܪܢ ܠܗ. ܟܡܐ ܕܩܪܢ ܠܗ، ܩܪܢ ܠܗ. ܗܠܐ ܒܥܝܢ ܟܬܒܢ ܡܢ ܐܚܪܢܐ ܒܘܬ ܐܕܡ، ܐܝܢܐ ܐܡܝܪܝ ܐܗܐ ܒܣ ܡܠܝܢܬܐ. ܓܢܬܐ ܕܥܕܢ ܒܪܐ ܗܘܐ ܠܗ ܐܠܗܐ ܫܡܝܢܝܐ، ܓܘܗ ܚܩܪܐ ܕܐܝܠܢ̈ܐ ܡܢ ܟܠ ܛܥܘܢܬܐ ܫܦܪܢܐ، ܦܚ̈ܐ ܘܘܪ̈ܕܐ ܘܫܘܫܢ̈ܐ ܘܣܦܪ̈ܐ ܘܛܝܪ̈ܐ ܘܚܝܘܢ̈ܐ. ܓܢܬܐ ܕܦܪܕܝܣܐ ܩܪܝܬܐ، ܚܩܪܐ ܕܪܘܚܐ ܕܐܠܗܐ ܡܠܝܬܐ. ܡܢܗ ܦܠܝܛ ܠܗ ܚܕ ܢܗܪܐ ܠܐܪܒܥܐ ܪ̈ܫܢܐ ܠܐܪܥܐ. ܦܝܫܘܢ ܟܝܚܘܢ ܕܩܠܬ ܘܦܪܬ، ܕܩܠܬ ܘܦܪܬ ܕܝܗ ܝܢܐ، ܡܢ ܙܒܢ̈ܐ ܩܕܝܡ̈ܐ ܕܥܒܝܪܐ ܝܢܐ. ܠܐܪܥܐ ܕܐܬܘܪ ܓܪܝܐ ܝܢܐ، ܢܝܢܘܐ ܠܒܒܠ ܥܒܝܪܐ ܝܢܐ، ܠܐܪܥܐ ܟܠܗ ܫܬܝܐ ܝܢܐ. ܝܥܢܝ ܐܪܥܐ ܕܐܬܘܪ ܡܘܫܬܝܐ ܠܗ. ܟܝܚܘܢ، ܦܝܫܘܢ ܐܢܐ ܢܗܪ̈ܘܬܐ، ܠܐ ܝܠܗ ܦܝܫܐ ܕܝܗ ܓܘ تاريخ. ܟܝܚܘܢ ܡܪܝܐ ܝܠܗ ܢܗܪܐ ܕܢܝܠ، ܦܝܫܘܢ ܝܠܗ ܢܗܪܐ ܕܝܠܗ ܨܠܝܐ ܓܘ ܝܡܐ ܥܠܠ ܡܢ ܬܘܪܟܝܐ، ܕܝܠܗ ܥܒܪܐ ܓܘ Red Sea، ܓܘ Black Sea. ܡܥܢܝܐ ܐܪܥܐ ܫܘܚܠܦ ܠܗ geography ܕܝܗ. ܠܐ ܡܗܡܙܡܚ ܒܘܬ ܕܗܘ ܡܢܕܝ، ܒܐܡܪܐ ܦܪܝܫ ܠܗ ܐܪܥܐ، ܦܘܠܐ ܠܗ ܐܪܥܐ، ܥܕܢܐ ܕܦܠܚ. ܐܝܢܐ ܐܚܢܢ ܒܥܝܚ ܗܡܙܡܚ ܒܘܬ ܗܡܙܡܢ ܕܐܠܗܐ، ܠܐ ܥܒܪܚ ܓܘ ܥܘܡܩܐ ܒܣܪ̈ܐ ܘܥܓܒܝܬ̈ܐ ܕܐܠܗܐ ܕܐܝܬ ܠܗ ܓܘ ܗܡܙܡܢ ܕܝܗ. ܒܘܬ ܗܕܟ ܐܗܐ ܫܥܪܐ ܡܘܠܚܡ ܠܝ، ܩܐ ܫܡܥܬܐ ܕܝܘܟܘܢ، ܚܘܒܐ ܕܝܘܟܘܢ، ܩܕ ܝܬܘܢ ܡܫܡܘܥܐ ܡܢ ܥܕܢܐ ܠܥܕܢܐ، ܠܕܐܗܐ ܐܢܫܐ ܩܕ ܝܠܗ ܠܐܟܐ. ܗܘܝܬܘܢ ܒܣܝܡ̈ܐ ܪܒܐ ܓܘ ܕܘܢܝܐ، ܒܘܬ ܕܐܗܐ ܠܫܢܐ ܕܝܡܐ ܩܕ ܝܠܦ ܠܢ ܘܐܕܝܘܡ ܓܘ ܐܡܪܝܟܐ 40 ܫܢ̈ܐ ܠܥܠ، ܐܝܢܐ ܠܫܢܢ ܚܘܡܝܚ ܘܐܢܐ ܙܥܘܪܐ ܩܪܝܢ ܩܕ ܡܨܚ ܗܘܐ ܐܗܐ ܠܫܢܐ. ܘܪܒܐ ܓܗ̈ܐ ܓܘ ܐܡܪܝܟܐ ܗܡܙܡܢ ܠܫܢܐ ܣܘܪܝܝܐ ܘܙܡܝܪܢ ܠܫܢܐ ܣܘܪܝܝܐ ܘܨܠܝܢ. ܚܕ ܓܗܐ ܡܪܢ ܓܘ 1000 ܘܠܥܠ ܡܢ ܩܫ̈ܐ، ܛܠܒ ܠܗܘܢ ܩܫ̈ܐ ܡܢܝ ܒܒܢ ܕܫܡܝܐ ܬܢܢ ܗܘܐ ܒܠܫܢܐ ܣܘܪܝܝܐ، ܟܠܗ ܩܝܡ ܠܗ ܠܐܩܠܝܗܝ. ܟܠܗ ܚܙܐ ܠܗ ܥܓܝܒܘܬܐ. ܗܡܘܢܐ ܝܘܢ ܡܫܝܚܐ ܒܬ ܡܗܡܙܡ ܒ1000 ܫܢ̈ܐ ܐܗܐ ܠܫܢܐ. ܐܝܢܐ ܟܠܗ ܐܗܐ ܟܪ ܝܠܗ ܕܪܘܚܐ ܕܡܪܝܐ، ܩܕ ܐܚܬܘܢ ܗܡܢܢ̈ܐ ܚܝܠܢܝܬܘܢ ܩܐ ܕܐܗܐ ܐܘܡܬܐ، ܘܚܝܠܢܚ ܠܗ ܘܩܕܫܚ ܠܗ، ܘܗܘܚ ܒܪܙܝܐ ܡܢ ܡܪܝܐ، ܩܕ ܡܪܝܐ ܬܓܒܪ ܠܗ ܘܩܪܐ ܠܗ ܚܕܐ ܓܗܐ ܐܚܪܬܐ. ܐܝܟ ܩܪܐ ܠܗ ܥܕܢܐ ܕܒܒܠ، ܥܕܢܐ ܕܢܒܘܟܕܢܨܪ، ܥܕܢܐ ܕܢܝܢܘܐ، ܥܕܢܐ ܕܒܠܨܪ ܡܠܟܐ، ܥܕܢܐ ܕܝܘܢܢ ܢܒܝܐ. ܘܗܪ ܗܕܟ ܟܠ ܙܒܢܐ ܩܕ ܗܘܚ ܩܘܪܒܐ ܠܡܪܝܐ. ܒܘܬ ܗܕܟ ܫܦܩܬ ܐܠܗܝܬܐ، ܐܢܐ ܫܥܪ̈ܐ ܬܘܢܝ ܠܝ ܓܘ ܕܐܗܐ ܚܩܠܐ ܕܡܪܝܐ، ܓܘ ܒܝܬܐ ܕܡܪܝܐ، ܩܐ ܡܫܡܥܬܐ ܕܝܘܟܘܢ. ܐܝܢܐ ܚܕܐ ܙܡܪܬܐ ܐܚܪܬܐ ܐܝܬܢ، ܝܠܗ ܕܡܝܬܐ ܕܝܪܐ، ܒܬ ܙܡܪܢܗ ܩܐ ܕܝܘܟܘܢ. ܝܠܗ ܫܦܝܪܬܐ ܩܕ ܪܘܚܐ ܕܡܪܝܐ ܝܠܗ ܥܡܢ ܐܕܝܐ ܠܐܟܐ. ܠܐ ܫܟ ܡܪܢ ܬܝܡ ܡܢ ܦܘܠܚܢܐ ܓܘ ܕܪܬܐ ܕܡܪܝܐ، ܐܢܐ ܐܝܐ ܫܒܬܐ ܙܘܕܐ ܗܡܫܐ ܟܐ ܦܠܚܢ ܠܐܟܐ. ܘܡܢ ܚܠܡܬܐ ܕܝܗܒܝ ܠܝ ܡܥܢܝܐ ܓܘ ܥܘܡܪܐ ܘܕܘܟܢ̈ܐ ܐܚܪ̈ܢܐ. ܐܝܢܐ ܟܐ ܡܚܒܢ ܦܠܚܢ ܣܒܒ ܙܥܘܪܘܬܝ ܦܠܝܚܢ ܓܘ ܐܬܪܐ، ܘܗܪ ܗܕܟ ܠܐܟܐ ܦܠܝܚܢ ܪܒܐ ܫܢ̈ܐ ܓܘ ܟܡܦܢܝܐ، ܘܪܒܐ ܣܘܚܨܝܢ ܒܘܬ ܗܡܙܡܢ ܕܐܠܗܐ ܙܐ ܪܒܐ ܫܢ̈ܐ. ܩܐ ܗܕܟ ܗܡܙܡܢ ܕܐܠܗܐ ܚܕܟܡܐ ܦܝܫܐ ܡܢ ܠܒܝ ܟܐ ܗܡܙܡܢܗ ܘܬܢܢܗ ܒܪܘܚܐ ܕܡܪܝܐ. ܐܠܗܐ ܒܪܟ ܠܘܟܘܢ، ܗܘܝܬܘܢ ܒܣܝܡ̈ܐ، ܫܡܥܬܘܟܘܢ ܒܪܝܟܬܐ. ܐܠܗܐ ܡܩܕܫ ܠܘܟܘܢ ܘܒܣܡ ܠܘܟܘܢ ܟܠܦܬܘܟܘܢ. ܡܪܝܐ ܡܝܬܐ ܠܗ ܩܘܪܒܐ ܟܠܗ، ܐܝܟ ܫܡܠܐ ܕܝܘܣܦ ܒܢ ܝܥܩܘܒ، ܗܕܟܐ ܡܝܬܐ ܠܗ ܟܠܢ ܐܢܫ̈ܐ ܚܙܡܢ̈ܢ ܟܠܦܬܢ ܩܘܪܒܐ ܠܡܪܝܐ. ܚܩܪܐ ܠܐܠܗܐ، ܚܩܪܐ ܠܡܫܝܚܐ ܩܕ ܝܠܗ ܡܢܘܟܘܢ، ܗܘܝܬܘܢ ܒܣܝܡ̈ܐ. ܐܝ ܙܡܪܬܐ ܕ193، ܐܪܥܐ ܒܣܝܡܬܐ، ܓܠܝܢܐ 21 ܓܪܓܐ ܕ1. ܟܠܗ ܙܡܪ̈ܝܬܢ ܝܠܗ ܡܢ ܟܬܒ̈ܐ ܩܕܝܫ̈ܐ، ܡܘܠܚܡܐ ܩܕܡ 100 ܫܢ̈ܐ ܚܕܟܡܐ ܦܝܫܐ ܓܘ ܐܝܪܢ، ܘܚܕܟܡܐ ܙܡܪ̈ܝܬܐ ܩܕܝܡ̈ܐ ܝܠܗ، 400 ܫܢ̈ܐ ܡܬܘܪܓܡܐ ܡܢ ܠܫܢܐ ܕEnglish، ܗܝ ܥܕܢܐ ܕܗܡܢܢ̈ܐ ܓܘ ܝܘܪܘܦ ܗܘܐ ܠܗܘܢ ܘܐܬܐ ܠܗܘܢ ܠܐܡܪܝܟܐ. ܥܕܬ̈ܐ ܐܘܢܓܠܝ̈ܐ. ܟܠܢ ܥܕܬ̈ܐ ܐܘܢܓܠܝ̈ܐ ܙܡܪܚ ܗܪ ܐܢ ܙܡܪ̈ܝܬܐ ܚܕܟܡܐ ܦܝܫܐ. ܬܠܬܐ ܦܐܘܬ ܝܢ ܦܪܣܒܝܬܪܝܐ ܝܠܗ، ܝܢ ܒܦܬܝܣܬ ܝܠܗ، ܝܢ ܐܚܘܢܘ̈ܬܐ، ܝܢ ܦܢܛܩܘܣܛܝ̈ܐ، ܟܠܢ ܚܕ ܝܘܚ. ܐܘܢܓܠܝ̈ܐ ܠܝܬ ܪܒܐ ܬܦܘܬ، ܚܕܟܡܐ ܓܗ̈ܐ ܒoffice job، ܒܡܢܕܝܢ̈ܐ، ܐܝܢܐ ܝܘܠܦܢܐ ܟܠܢ ܝܘܚ ܚܕ ܡܥܢܝܐ. ܠܕܐܝܢ ܗܪ ܗܕܟ ܐܘܦ ܥܕܬ̈ܐ ܛܟܣܢܝ̈ܐ ܩܕ ܡܪܝܐ ܡܘܥܒܕ ܠܢ ܥܕܬܐ ܕܡܫܝܚܐ، ܐܡܪܐ ܗܕܟܐ ܝܕܥܝ ܕܝܬܘܢ ܬܠܡܝ̈ܕܐ ܕܡܚܒܝܬܘܢ ܚܕ ܠܗܘ ܐܚܪܢܐ. ܫܟܘܪܚ ܠܡܪܝܐ ܩܕ ܠܐܟܐ ܩܫ̈ܐ ܕܝܘܚ ܠܐܟܐ ܗܡܫܐ ܡܚܒܚ ܘܕܠܐ ܡܝܩܪܚ. ܘܐܝܬ ܥܕܢܬ̈ܐ ܗܡܙܡܚ ܒܘܬ ܝܘܠܦܢܐ، ܐܝܢܐ ܓܪܒܚ ܩܪܒܢܚ ܠܡܪܝܐ، ܡܬܚ ܠܝܘܠܦܢܐ ܠܡܪܙܐ، ܡܚܒܚ ܡܫܝܚܐ ܡܚܒܝܢ ܟܠ. ܐܝܬ ܐܪܥܐ ܒܣܝܡܬܐ ܪܚܩܐ ܪܚܩܐ، ܗܐ ܩܕܝܫ̈ܐ ܬܡܐ ܟܠܝܐ ܒܪܘܚ ܚܩܪܐ، ܗܐ ܟܡܐ ܚܠܝܬܐ ܝܠܗ ܙܡܪܬܐ، ܙܡܪܬܝ ܠܡܠܟܝ ܦܪܘܩܝ، ܒܬ ܡܣܩܝ ܫܟܪܬܐ ܗܠ ܐܒܕܝܢ. ܒܣܬܝܡܘܢ ܗܝ ܐܪܥܐ ܒܪܝܟܬܐ ܐܙܠܚ، ܩܡܘ ܡܬܠܘܬܐ ܠܐܟܐ ܟܠܚ؟ ܗܝܓܗ ܚܕܝܐ ܗܘܚ ܐܝܡܢ ܡܢ ܚܛܝܬܐ ܦܪܩܚ، ܡܪܝܐ ܥܡܘܟܘܢ ܥܡܪܚ ܗܠ ܐܒܕܝܢ. ܟܠ ܥܝܢܐ ܕܗܐ ܐܪܥܐ ܫܒܩܢܬܐ ܝܠܗ، ܡܛܝܪܬܐ ܝܠܗ ܒܐܝܕܐ ܕܒܒܐ، ܠܐ ܦܫܡܬܐ، ܒܣ ܪܚܘܛܘܢ ܬܫܒܘܚܬܐ، ܫܩܘܠܘܢ ܬܓܐ ܕܡܠܟܘܬܐ، ܗܟܡܝܬܘܢ ܓܘ ܫܡܝܐ ܗܠ ܐܒܕܝܢ. ܡܪܝܐ ܐܡܝܪܗ ܟܠ ܕܝܠܗ ܨܗܝܐ، ܐܡܝܪܗ ܓܘ ܝܘܚܢܢ 7 ܓܪܓܐ 38، ܐܡܝܪܗ ܟܠ ܕܝܠܗ ܨܗܝܐ ܐܬܐ ܫܬܐ ܢܗܪ̈ܘܬܐ ܕܡܝ̈ܐ ܕܚܝ̈ܐ. ܝܥܢܝ ܒܘܬ ܪܘܚܐ ܕܩܘܕܫܐ ܕܡܪܢ، ܐܡܪܐ ܠܐ، ܗܠ ܪܘܚܐ ܕܩܘܕܫܐ ܠܐ ܦܝܫܬܐ ܝܗܒܠܬܐ ܠܐ ܚܩܝܪܐ ܡܪܢ. ܗܡܫܐ ܡܝ̈ܐ ܝܠܗ ܢܝܫܢܩܐ ܕܪܘܚܐ ܕܩܘܕܫܐ ܓܘ ܗܡܙܡܢ ܕܐܠܗܐ. ܒܣ ܐܝ ܡܫܬܝܐ ܠܢ، ܐܝ ܨܗܘܐ ܟܦܢܐ ܕܝܢ، ܝܠܗ ܫܡܝܛܐ ܡܢ ܐܕܡ ܘܫܡܝܛܚ ܠܗ ܡܢ ܚܛܝܬܢ. ܐܝ ܡܬܪܝܐ ܠܗ ܩܡ ܥܕܢܐ ܕܟܝ ܠܗ ܒܕܡܐ ܕܒܪܘܢܐ، ܐܝ ܪܘܚܐ ܥܙܝܙܬܐ ܩܕܝܫܬܐ، ܚܪܬܐ ܪܘܚܐ ܕܐܠܗܐ ܩܕܝܫܐ ܓܘ ܕܐܗܐ ܗܝܟܠܐ ܫܪܐ، ܡܫܒܚܚ ܠܗ ܡܪܝܐ. ܗܠܠܘܝܐ. ܗܠܠܘܝܐ. ܚܙܘܡܘܢ، ܪܘܚܐ ܕܡܪܝܐ، ܚܙܘܡܘܢ، ܪܘܚܐ ܕܡܪܝܐ ܒܬ ܐܬܝܐ ܒܝܘܟܘܢ، ܒܬ ܪܥܫܝܬܘܢ، ܐܡܪܐ ܒܬ ܥܣܩܢ، ܒܬ ܨܠܢ ܓܘ ܟܠܗ ܦܓܪܘܟܘܢ، ܓܘ ܟܠܗ ܘܪ̈ܝܕܐ. ܡܪܐ ܟܐ ܕܟܝ ܠܢ، ܟܐ ܡܩܘܐ ܠܗ ܟܠܗ ܓܝ̈ܐ، ܝܥܢܝ ܘܪ̈ܝܕܐ، ܐܢܐ nerve، ܐܢܐ joint. ܪܘܚܐ ܕܡܪܝܐ ܝܠܗ ܚܟܝܡܢ، ܐܘܢ. ܕܘܙܘܬܐ ܐܢ ܠܐ ܡܪܝܐ ܚܟܝܡܝ ܐܢܐ ܗܠ ܠܐ ܡܨܢ ܗܘܐ ܚܝܢ ܗܘܐ ܠܐܟܐ ܘܕܘܟܢ̈ܐ ܐܚܪ̈ܢܐ. ܐܝܢܐ ܡܪܝܐ ܗܡܫܐ ܒܘܣܡܝ ܝܠܗ. ܗܪ ܗܕܟ ܓܘ ܕܐܢܐ ܚܡܫܐ ܝܪ̈ܚܐ ܐܫܬܐ، ܡܪܝܐ ܩܡ ܒܣܡ ܠܝ ܡܪܥܐ ܕܥܩܠܐ ܕܚܨܐ، ܘܕܐܠܗܐ، ܫܘܒܚܐ ܠܐܠܗܐ ܐܕܝܐ ܒܘܫ ܙܘܕܐ ܚܝܠܢܐ ܦܘܠܚܢܐ. ܡܪܐ ܝܐ ܡܪܝܐ ܓܪܓ ܒܣܡܬ ܠܝ ܩܕ ܝܠܗ ܕܪܬܘܟ ܒܬ ܦܝܫܐ ܗܘܬܫܐ. ܐܕܡ ܦܠܝܛܐ ܝܠܗ ܡܢ ܦܪܕܝܣܐ، ܐܝܢܐ ܐܢܐ ܒܥܝܢ ܗܘܢ ܓܘ ܕܐܗܐ ܓܢܬܐ ܚܝܬܐ. ܠܐ ܦܠܛܢ ܓܘܗ ܕܝܗ. ܗܪ ܗܕܟ ܐܚܬܘܢ ܙܐ ܠܐ ܦܠܛܝܬܘܢ ܡܢ ܓܢܬܐ ܕܥܕܢ. ܓܘ ܓܢܬܐ ܕܡܪܢ ܨܘܪܐ ܝܠܗ. ܐܢ ܗܘ ܓܘ ܕܗܝ ܓܢܬܐ ܨܠܐ ܨܠܘܬܐ، ܐܡܝܪܗ ܨܠܘ ܡܢ ܠܐ ܥܒܪܝܬܘܢ ܓܘ ܓܘܪܒܐ. ܒܬ ܚܪܝܬܘܢ ܓܢܬܐ ܕܓܣܝܡܢ، ܝܠܗ ܢܝܫܢܩܐ ܓܢܬܐ ܕܐܕܡ. ܐܕܡ ܚܛܐ ܠܗ، ܐܝܢܐ ܡܪܢ ܒܪܝܟ ܠܗ ܒܨܠܘܬܐ. ܨܘܠܐ ܠܗ ܬܠܬܐ ܓܗ̈ܐ، ܐܗܐ ܟܣܐ ܡܘܪܬ ܠܗ ܡܢܝ، ܓܠܒ ܠܗ ܒܓܠܝܒܘܬܐ ܥܠ ܫܘܠܛܢܐ ܕܚܛܝܬܐ ܘܓܗܢܐ ܘܣܛܢܐ ܘܚܝܠܘ̈ܬܐ ܕܕܫܡܢ. ܡܪܐ ܦܠܫܢ ܠܐ ܝܠܗ ܡܢ ܕܡܐ ܘܒܣܪܐ، ܡܢ ܪ̈ܫܢܐ، ܡܢ ܚܘܟܡܐ، ܡܢ ܫܘܠܛܢ̈ܐ، ܚܝܠܘ̈ܬܐ ܕܕܫܡܢ ܫܡܝܐ. ܗܘ ܒܬ ܛܚܛܚ ܠܗ ܣܛܢܐ ܬܚܘܬ ܐܩܠܢ. ܗܠܠܘܝܐ ܠܡܪܝܐ. ܗܠܠܘܝܐ ܠܡܪܝܐ. ܐܝܬ ܐܪܥܐ ܒܣܝܡܬܐ ܪܚܩܐ ܪܚܩܐ، ܗܐ ܩܕܝܫ̈ܐ ܬܡܐ ܟܠܝܐ ܒܚܩܪܐ. ܐܘܟ ܟܡܐ ܚܠܝܬܐ ܙܡܪܬܐ، ܙܡܪܝ ܠܡܠܟܝ ܦܪܘܩܝ، ܒܬ ܐܣܩܚ ܫܟܪܬܐ ܠܐܒܕܝܢ. ܒܬ ܐܣܩܚ ܫܟܪܬܐ ܠܐܒܕܝܢ. ܒܣܬܝܡܘܢ ܗܝ ܐܪܥܐ ܒܪܝܟܬܐ ܙܚ، ܩܡܘ ܡܬܠܘܬܐ ܟܠܚ ܠܐܟܐ. ܗܝܓܗ ܚܕܝܐ ܝܘܚ ܐܝܡܢ ܡܢ ܚܛܝܬܐ ܦܪܩܚ، ܡܪܝܐ ܥܡܘܟ ܥܡܪܚ ܠܐܒܕܝܢ. ܡܪܝܐ ܥܡܘܟ ܥܡܪܚ ܠܐܒܕܝܢ. ܟܠ ܥܝܢܐ ܕܗܝ ܐܪܥܐ ܫܒܩܢܬܐ ܝܠܗ، ܢܛܝܪܬܐ ܕܐܝܕܐ ܕܒܒܐ ܕܠܐ ܦܫܡܬܐ. ܒܣܪܚܘܬܘܢ ܬܫܒܘܚܬܐ، ܫܩܠܝܬܘܢ ܬܓ ܟܐܢܘܬܐ، ܚܟܡܝܬܘܢ ܓܘ ܫܡܝܐ ܠܐܒܕܝܢ. ܚܟܡܝܬܘܢ ܓܘ ܫܡܝܐ ܠܐܒܕܝܢ. ܪܚܛܚ ܓܘ ܕܐܗܐ ܚܩܠܐ، ܪܚܛܚ ܠܕܐܗܐ ܐܪܥܐ. ܐܝܢܐ ܕܡܝ̈ܐ ܕܚܝ̈ܐ ܡܪܢ ܓܘ ܓܠܝܢܐ ܕܝܗ ܒܬ ܩܪܚ. ܟܠ ܕܝܠܗ ܨܗܝܐ ܐܡܝܪܗ ܐܬܐ ܫܬܐ ܓܘ ܓܠܝܢܐ. ܟܠ ܕܝܠܗ ܨܗܝܐ ܐܬܐ ܫܬܐ ܡܢ ܕܐܗܐ ܢܗܪܐ ܝܠܗ ܒܓܪܝܐ. ܡܘܚܒ̈ܝ، ܗܪ ܗܕܟ ܐܗܐ ܙܡܪܬܐ ܡܢ ܕܐܢܐ ܫܥܪ̈ܐ ܩܕ ܝܘܢ ܩܐ ܕܝܘܟܘܢ ܒܙܡܪܐ ܒܫܡܐ ܕܡܫܝܚܐ. ܚܕܟܡܐ ܓܗ̈ܐ ܪܘܚܐ ܕܡܪܝܐ ܗܪ ܒܥܝܐ ܡܟܪܙܢ. ܐܝܢܐ ܚܕܟܡܐ ܓܗ̈ܐ ܗܘܚ ܓܘ system ܙܐ ܩܕ ܝܕܥܝܬܘܢ ܡܐܝܓܗ ܒܩܪܝܢ. ܗܘܡܙܡ ܠܢ ܓܘ ܓܠܝܢܐ ܩܕ ܒܪܢܫܐ ܝܠܗ ܢܦܠܢܐ، ܐܝܟ ܩܪܝܚ ܓܘ ܓܠܝܢܐ ܩܦܠܐܘܢ 3، ܚܛܝܬܐ ܕܐܕܡ ܘܚܘܐ. ܐܕܡ ܢܦܠ ܠܗ ܓܘ ܚܛܝܬܐ، ܚܘܐ ܢܦܠ ܠܗ ܓܘ ܚܛܝܬܐ، ܟܠܗ ܥܠܡܐ ܓܘ ܩܦܠܐܘܢ ܕ5 ܦܘܠܘܣ ܗܡܙܘܡܐ ܝܠܗ، ܟܠܗ ܥܠܡܐ ܚܛܐ ܠܗ، ܟܠܗ ܡܝܬ ܠܗ. ܒܘܬ ܗܕܟ ܐܠܗܐ ܫܦܩܬ ܕܝܗ ܡܫܘܕܪܗ ܐܠܗܐ ܠܒܪܘܢܗ ܝܚܝܕܝܐ ܩܕ ܡܕܥܪ ܒܪܢܫܐ. ܡܪܢ ܗܡܫܐ ܦܠܝܛܐ ܝܠܗ ܡܢ ܦܪܕܝܣܐ، ܡܢ ܫܡܝܐ، ܒܚܕܪܐ ܒܬܪ ܒܪܢܫܐ. ܩܐ ܗܕܟ ܒܚܙܝܐ ܝܘܬ ܩܐ ܐܕܡ ܩܪܐ ܠܗ، ܥܕܢܐ ܕܚܛܐ ܠܗ ܐܡܝܪܗ ܐܕܡ ܐܝܟܐ ܝܘܬ؟ ܐܡܝܪܗ ܐܢܐ ܛܘܫܝܢ ܓܢܝ ܐܝ ܒܟܬܐ ܕܝܗܒܐ ܠܘܟ ܐܝ ܩܡ ܡܚܛܝܐ ܠܝ. ܝܥܢܝ ܕܪܝܐ ܠܗ ܓܘܢܗܟܪܘܬܐ ܩܕܠܐ ܕܐܠܗܐ ܘܩܕܠܐ ܕܚܘܐ ܡܣܟܢܬܐ. ܐܝܢܐ ܓܪܓ ܡܘܕܝ ܒܚܛܝܬܐ. ܐܢ ܡܘܕܚ ܚܛܝܬܢ، ܠܐ ܕܝܪܚ ܩܕܠܐ ܕܗܝܟ ܐܢܫܐ ܚܛܝܬܐ، ܐܠܐ ܩܕܠܐ ܕܓܢܢ ܡܘܕܚ ܠܗ ܩܐ ܡܪܝܐ. ܐܢܐ ܗܡܘܢܐ ܝܘܢ ܐܕܡ ܡܘܕܐ ܗܘܐ ܦܝܫܐ ܫܒܝܩܬܐ ܚܛܝܬܐ، ܐܝܢܐ ܠܐ ܡܘܕܐ ܠܗ ܚܛܝܬܐ ܕܝܗ، ܠܐ ܦܝܫܠܗ ܡܕܘܟܝܬܐ. ܒܘܬ ܗܕܟ ܓܘ ܩܦܠܐܘܢ 3 ܓܫܩܘ ܡܘܕܝ ܝܠܗ ܒܐܡܪܐ ܦܛܪܘܣ ܫܠܝܚܐ، ܥܕܢܐ ܕܡܘܟܪܙ ܠܗ، ܥܕܢܐ ܕ3000 ܐܢܫܐ ܝܘܡܐ ܕܦܢܛܩܘܣܛܐ ܫܪܐ ܠܗ ܪܘܚܐ ܕܩܘܕܫܐ، ܘܚܪܬܐ ܝܠܗ ܒܣܘܡܐ ܠܕܐܗܐ ܣܩܛ ܕܗܘ ܣܝܡܐ ܠܝܬ ܠܢ ܐܠܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܩܘܡ ܘܚܕܘܪ. ܗܠܠܘܝܐ ܠܡܪܝܐ. ܥܓܒ ܠܗܘܢ ܐܢܫ̈ܐ ܒܒܣܡܬܐ ܕܐܗܐ ܐܢܫܐ، ܫܡܥܘܢ ܒܐܡܪܐ ܗܘܐ ܩܡܘܕܝ ܝܬܘܢ ܓܫܘܩܐ ܒܝܢ؟ ܩܡܘ ܐܝܬ ܓܢ ܙܕܝܩܘܬܐ ܡܢ ܓܢܢ؟ ܐܝܬ ܚܝܠܐ ܡܢܢ؟ ܐܚܢܝ ܡܢܝ ܝܘܚ؟ ܐܠܐ ܗܘ ܝܗܒ ܠܗ ܐܗܐ ܫܡܐ، ܗܝܡܢܘܬܐ ܒܫܡܗ، ܐܗܐ ܒܣܡܬܐ ܝܗܒ ܠܗ ܩܐ ܕܐܗܐ ܐܢܫܐ ܒܣܡ. So ܠܐܟܐ ܫܡܥܘܢ ܚܕܐ ܓܗܐ ܐܚܪܬܐ ܡܟܪܘܙܐ ܝܠܗ ܩܦܠܐܘܢ 2، ܒܐܡܪܐ ܝܠܗ ܓܘ ܓܪܓܐ 18: